መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና። ለእግል ዮም ድሉይ ለልአክባር አዜ እግል ልትቀደም ቱ። ከሰልፍ አርእስ አክባር። ርኢስ ኢሰያስ አፈወርቂ ምስል መስኡል መጅልስ ስያደት ሱዳን እንዴ ትራከበ ሀድገ። ልኡክ ኤሪትርያ ዲብ ዐስራይ ፍንቱይ እጅትማዕ ውዘራእ ድወል አፍሪቅያ ሻረከ። ዲብ ኤሪትርያ መትመደት ሰኒ ለዐለት እግለ ዝላም ክምሰል ዘልመት ተሐበረ። ምን አክባር ካርጅ ህዬ፣ ርኢስ ውዘራእ ሃንጋሪ ዲብ እትሓድ አውሮጳ ሊከ ቀደመ። ቻይና ዲብ ክርዓት መትሐምራግ ሓለት ጀው ምስል አምሪካ እግል ትክደም ትዳሌ። ጃፓን ወግብለት ኩርያ ዕላቀተን እግል ለአተርዳ ለለቀድረን እትፋቅያት ፈርመያ። ምን አርእስ አክባር እት ተፋሲል ለአክባር። ርኢስ ኢሰያስ አፈወርቂ ማሌ ጅምዐት 6 ሴፕተምበር ዲብ ቤጂንግ ምስል መስኡል ምጅልስ ስያደት ሱዳን ጀነራል ዐብዱልፈታሕ አልቡርሃን እንዴ ትራከበ ሀድገ። ክልኢቶም ሜርሐት ዕላቀት ክልኢተን ለደውለት ወሓድረት ሓለት ሱዳን፣ ክምሰልሁመ አህምየት ሕበር ለቦም ናይ አቅሊም ወቀድያት ካርጅ እቡ ሀድገው። ርኢስ ምጅልስ ስያደት ሱዳን እግል ልኡክ ውዛረት እዕላም ዲብ ለሀበዩ ሸሬሕ፣ ርኢስ ኢሰያስ ወሸዐብ ኤሪትርያ እግል ሸዐብ ሱዳን ለወደዋ እስባት ለባ ሰዳየት ሐምዴሁ ቀደመ። ዲብ ለህድግ እብ ጀህት ኤሪትርያ ወዚር ካርጅየት አሰይድ ዑስማን ሳልሕ ወሰፊር ኤሪትርያ ዲብ ቻይና አሰይድ ጸጋይ ተስፋጽዮን፣ እብ ጀህት ሱዳን ህዬ ወዚር ካርጅየት አሰይድ ሑሴን ዐወድ ዐሊ፣ ወዚር ማልየት ዶክተር ጅብሪል ኢብራሂም ወሰፊር ዑመር መሐመድ ሰዲቅ ሓድራም ዐለው። እብ ወዚር ተስፋይ ገብረስላሴ ለልትመረሕ ልኡክ ኤሪትርያ፣ ዲብ ዐስራይ ፍንቱይ እጅትማዕ ውዘራእ ድወል አፍሪቅያ ሻረከ። ተፋሲሉ ምን መንሱር ዑስማን። እብ ወዚር አርድ፣ ማይ ወድዋር አሰይድ ተስፋይ ገብረስላሴ ለልትመረሕ ልኡክ ኤሪትርያ፣ ናይ አፍሪቃ መቅደረት ከሃለት ሰፍራ፣ ጋብሆት ባዶብ ወሰሪት አርድ እግል ወቀሎት እት ሐንቴላ ትብል ስቅራት፣ እት ዮም 5 ወ6 ሰብተምበር ዲብ አቢጃን መዲነት አይቮሪ ኮስት እት ለገብአ ዐስራይ ፍንቱይ እጅትማዕ ውዘራእ ድዋር ድወል አፍሪቅያ ሻረከ። እሊ ፍንቱይ እጅትማዕ ውዘራእ ድዋር ድወል አፍሪቅያ፣ ሰሪት አርድ፣ ባዶብ ወሰፍራ እግል ጋብሆት እግል ልንስእዎ ለወጅብ ምስዳር እብ ለከስስ እብ ሐሽም ሰብ መቅደረት ዲብ ለትቀደመ ይማም ሀድገ ወአስበተ። ወዚር ተስፋይ እት ለቀደመዩ ሸሬሕ፣ ኤሪትርያ እትሊ ለሐልፋ 33 ሰነት ናይ ብሩር መጅተማዕ፣ ውሕዳት ቅዋት ድፋዕ፣ መሓብር ሸቃላ ወደረሳ እብ ለሻረከው ዲቡ ሽቅል፣ ባዶብ ዲብ አግመሎት፣ ጋብሆት ሰፍራ ወመትወሳዕ ባዶብ ለአትሰጀለት ዐውቴ ክም መሰል ለልትሸረሕ ክም ቱ ሐበረ። ወዚር ተስፋይ ህግያሁ እብ አተላላይ፣ ዲብ ኤሪትርያ አስክ እለ ለትሸቀ ወራታት ለልትሐመድ ምንማቱ፣ እብ አዜ እግል ልትሸቀ ለቡ ሽቅል ወእግል ልትሰጀል ለወጅብ ዐውቴ ለዐበ ክምቱ እንደ አሸረ፣ ድዋር እግል ዳፍዖት ወለሰርተ አርድ እግል አግመሎት እግል አጅያል ለገብእ ወጠንያይ ወቀይ እግል ሕርያን ሰበት ኢልተረክ ወጠንየት ለትጠልቡ ወራት ክምቱ ሳደቀ ዲቡ። ድወል አፍሪቃ ዲብ እድንያይ መጋብሀት ድድ ተቅይር ጀው ዓለም እብ ሰልፍ መቅደረተን እንደ ነዘመያ ወእንደ አሻረከያ እግል ልክደማ ወእግል ልሳደያ ምህም ክምቱ እብ ስድቅ ሐቆ ለአሸራ፣ ጥዉራት ድወል አግደ ሰበብ ተቅይር ጀው ላቱ አስክ ጀው ለፈንጥራሁ ከስሔ እግል ልንቀስ ወእብ ሰበብ ተቅይር ጀው ልደመራ ለህለያ ድወል ገለድ ለበይአያ ዲቡ ሰዳይት ቴክኒክ ወቴክኖሎጂ እግል ሐሸሞት እብ ንየት ክም ልትቀሰባ ሳደቀ ዲቡ። ዮም ዓመት ዲብ ድዋራት ርሒብ ናይ ዐድና መትመዳት ሰኒ ለዐለት እግላ ልምድት ወምን ቅያስ ወለዓል ዝላም ክምሰል ዘልመት ውዛረት ሐርስ ሐበረት። ዲብለ ውዛረት መስኡል ሜትሮሎጂ ሐርስ አሰይድ ተኸስተ ወልደገብርኤል፣ እለ ሐልፈ ወሬሕ ኦገስት ምን 139 ንቅጠት መቃየሲ ዝላም እብ አሳስ ለትረከበ ተቅሪር፣ 73 ምእታይት ምን ቅያስ ወለዓል፣ 19 ምእታይት ልሙድ ቅያስ፣ 9 ምእታይት ህዬ ምንለ ልሙድ ቅያስ ወተሐት ክምሰል ዐለ ሐበረ። ምን 12 እስክ 17 አምዕል ለዘልመት ዝላም፣ ሕርኮክ 632፣ ዳሴ 560.5፣ መንደፈራ 533.7፣ ደራቡሽ 476.1፣ ሻምብቆ ህዬ 437.6 ሚሊ ሜትር እንደ ረክበያ፣ እብ ደረጀት ወጠን ለትወቀለ ቅያስ ለሰጀለያ ንቃጥ ክምሰልተን ሕቡር ህላ። ለደሀረ ዝላም ለሰጀለ ንቃጥ ህዬ፣ ምን ሐቴ እስክ ክልኤ ምዕል ለዘልመት ዝላም፣ ዲብ ሐስመት 37.9፣ ግራት 31.5፣ ቆሓይቶ ሰፊረ 26.5፣ ጋድም ሐሊብ 21፣ ግርማይካ ህዬ 22 ሚሊ ሜትር ክምሰል ረክበ አሰይድ ተኸስተ እብ ተውሳክ ሐበረ። ምን ወርሕ ጁን እስክ ወርሕ ኦገስት ለትወቀለ ቅያስ ዝላም ምንለ ሰጀለ ንቃጥ ሕርኮክ፣ መንደፈራ፣ ዳሴ፣ ባረንቱ ወዐዲ ኳላ ገብአ ዲብ ህለየ፣ ምን 673 እስክ 953 ሚሊ ሜትር ለቅያስ ዝላም ሰጀለ ዲበን። እብ ዓመት እተ ሐልፈ ሰለስ ወሬሕ፣ 64 ምእታይት ምን ቅያስ ወለዓል፣ 25 ምእታይት ለልሙድ ቅያስ፣ 10 ምእታይት ህዬ ተሐት ልሙድ ቅያስ ዝላም ዘልመት። ሓድረት ሓለት ዝላም ዲብ ወርሕ ሴፕተምበር እብለ ከስስ አሰይድ ከሰቴ፣ ዲብ ሕዱድ ድዋራት ምን ቅያስ ወለዓል ዝላም እግል ትዝለም መቅደረት ክምሰል ህሌት፣ ዲብ ገሌ ድዋራት ህዬ ዝላም ከፊፈት ክምሰል ዘልም ገየመመ። ዲብ ደንጎበ አሰይድ ተኸስቴ ለበጽሐ አዝርአት ዲብ ዐንበቦት ወወሊድ ባጽሕ ክምሰል ህላ፣ ሐረስቶት ዲብ ግርሆም ትሉሉይ ታያን እግል ሊደው፣ ለልትረው ባልዒን ወሕማማት እግል ሰብ ምህነት ሐርስ እግል ለሐብሮ፣ ዕሙር አስዐር ምን አዜ እንዴ ዐጭደው እግል ልከሙሮ፣ ምን ብቆት ወሓይዝ ህዬ መሓፈዘት እግል ሊደው አትፋቀደ። እብ ሰበብ ተቅይር ሓለት ጀው ለትደመረ ድዋራት ወመሕደሮ ሕያያም ክምሰል በዲሩ እግል ለአቅብል እብለ ኦሮ እተይ ሐርስ ህዬ እግል ለዕቤ እባ ብዕድ ጃንብ ሸዐብ ወጀሀት ሕኩመት እብ ሕበር እግል ልክደሞ ሓክም አቅሊም ግብለት አሰይድ ሀብተአብ ተስፋጽዮን አትፋቀደ። እት ዮም 2 ሴፕተምበር ዲብ ምዴርየት ድባርዋ ምስል ሙደራእ ወመስኡሊን እዳራት ደዋይሕ ዐዲ ደቂ ተኩለ፣ ገርጠቲ ወክሳድ ዳዕሮ እለ ወደዩ ህድግ፣ አሰይድ ሀብተአብ ለቀጥረት ማይ እግል ሕፍዘት ወሽሉዕ ለህለ አራዲ እግል ዳወየት ተቅይር ጀው እግል ጋብኦት ክምሰል ልትቀደር እንዴ ሐበረ፣ መሻረከት ሸዐብ እግል ትትወቀል ተሐሰበ። ጠቢዐታይ ርዝቃትና እብ ገበይ ዋጅበት መትነፍዖት ወሕፍዘት ዋጅብ እንዴ ቤለ፣ ሸዐብ ፍንቱይ ህዬ ሐረስቶት መስኡልየት እብለ ኢተአረፍዕ መትነፍዖት አራዲ ሐርስ ወመሽፈል ወዔማታት ማይ እግል ልሸኑኮ ትፋነ። መስኡል ፈርዕ ድዋር አሰይድ ተኬ ተክለሚካኤል እብ ጀህቱ፣ ጽቡጥ ለሀለ በራምጅ ናይ ሕበር እዳራት ርዝቅ ወማይ ተውድሕ ሐቆለሀ ቀደመ፣ ዲብለ ሰለስ እዳረት ዳሕየት ለገብአ በራምጅ ካረሮት መዳንን ሸርሐ። ሕፍዘት ማይ ወትርበት እተይ ዲብ ዐበዮት ወብዝሒ ሕያያም ዲብ ረዘቆት ፍገሪት ዐባይ ክምሰል ቡ እንዴ ሐበረ፣ እብ ደማነት ወአተላላይ ለቡ ድዋር አክደር እግል ክልቀት ፈዛዐት ወመባደረት ሸዐብ እግል ትትወቀል አትፋቀደ። መሻርከት ዲብላ ቀደመው ረአይ፣ መናፍዐት ሕፍዘት ማይ ወትርበት እብ ዋጅብ ፍህማሙ ክም ህለው እንዴ ሐበረው፣ ዲብለ መጽእ መቅደረቶም እንዴ ነዘመው እግል ለዐሙሮ እብ ሕበር ክምሰል ከድሞ አከደው። ዲብ መክተብ መርከዚ ፖሊስ ኤሪትርያ ተእሂል እብትዳእየት ቴክኖሎጂ ወስወር ሙትሐርክ ወናሽፍ ታብዖ ለጸንሐው 14 አንፋር ፖሊስ ደሐረው። ለምን 2 ጁላይ እስክ 6 ሴፕተምበር ለተህየበ ተእሂል ድሩስ እብትዳእየት ናሽፍ ስወር፣ አሰናይ ለከርበ ስወር፣ አርትዖ ስወር ሙትሐርክ፣ ክምሰልሁመ አምሮት ምስል አላት ወአግቡይ መትነፍዖት አርትዖት ቪድዮ ለከምክም ዐለ። መፈውድ ዓም ፖሊስ ኤሪትርያ እሊ ሐብሬ እሊ ቱ ለሀበ። ወኪል መድሐረት ለነስአው ተእሂል ለጸንሐ እግሎም ፈሀም አርትዖት ወዲዛይን ወሙትሐርክ ወናሽፍ ስወር ለለአተርድ ክምሰልቱ እንዴ ሐበረ፣ እብ ፍዕል እግል ጠውሩ ክምሰል ልጅህዶ ሻርሐ። ዲብ ፖሊስ ኤሪትርያ መስኡል መክተብ አክባር ወመፈውድ ዓም ኮሎኔል ተክለዝጊ እስቲፋኖስ ህዬ፣ እግል ደራሳ ወረቀት ሸሃደት ሐቆለ ወዘዐ እለ አስመዐ ከሊመት፣ ደራሳ ምስል ተጠውር ቴክኖሎጂ እንዴ አሳደረው፣ ዲብላ ትወዘዐው ዲበ አካን ሽቅል ሰኒ እግል ልሽቀው ትፋነ። ሓይሳም ሙተቅብለትነ እስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ለእቱ ንትዐዴ አክባር ካርጅ ቱ። ምን አክባር ካርጅ ሃንጋሪ። እትሓድ አውሮጳ ሐርብ ዩክሬን እብ ህድግ ሐል እግል ልርከብ መባደረት ዲፕሎማስየት እግል ልንሰእ፣ ርኢስ ውዘራእ ሃንጋሪ ቪክቶር ኦርባን እት ዮም 6 ሴፕተምበር ሊከ ቀደመ። ርኢስ ውዘራእ ኦርባን ዲብ ሸርሑ፣ ለእትሓድ ለሐርብ እግል አብጠሮት እስክ እለ ምስዳር እብ ኢንስአቱ ሸክወቱ ሐቆለ ቀደመ፣ እግል ሩስያ ወዩክሬን ዲብ ዐግሎ ህድግ እግል አቅረቦት ጅሁዳቱ እግል ሊዴ ክምሰል ወጅብ አፍሀመ። እትሓድ አውሮጳ እስክ ዩክሬን ነድአ ለሀላ ገዛፍ ሰዳየት ዐስከርየት ለሐርብ እብ ህድግ ሐል እግል ኢልርከብ ለዐንቅፍ ክምሰል ሀለ እንደ አሸረ ህዬ፣ ለሰዳየት እግል ትብጠር አትፋቀደ። እለ ሐልፈ ቅሩብ ወክድ ዲብ ሩስያ ወዩክሬን ጀውለት ለወዳ ርኢስ ውዘራእ ቪክቶር ኦርባን፣ ክልኢተን ለደውለት ለሐርብ እብ ሰላም እግል ሐለሎት እግል ልክደማ ይማም ክምሰል አቅረባ ልትአመር። ምናተ፣ ለናይ ሰላም ይማም ምን ብዝሓት ድወል ምውዳቅ ጸሓይ መዓረደት ክምሰል ጀሬት ዲቡ ተቃሪር ለአፍህም። ድወል ምውዳቅ ጸሓይ ዲብ ሐርብ ዩክሬን ልተበዓሁ ለህለያ ቀዋኒን ክምሰል ፈሸለ ለሐበረ ርኢስ ውዘራእ ኦርባን፣ ደውለቱ ለሐርብ እግል ልብጠር ለትወድዩ ጅህድ ዲፕሎማሲ ክምሰል ተአተርዱ አትአመረ። ብሪጣንያ ዝያድ 650 ሚሳይላት አስክ ዩክሬን ክምሰል ነድእ እት ዮም 5 ሴፕተምበር ሐበረት። ሰልፋይ ገጽ ናይላ ሰዳየት ዲብ ደንጎባ ናይ እለ ሰነት ጎነ አስክ ዩክሬን ክም ባጼሕ ውዛረት ድፋዕ ብሪጣንያ ሕብርት ህሌት። ብሪጣንያ ለምስዳር እግል ትንሳእ ለቀረረት ዐስከርያይ ሰዳየታ ክምሰል ነቅሳ ለሸርሕ ምን ዩክሬን ሐቆ ለትቀደማ ዲባ ሸክዋት ቱ። ምን ሰነት 2022 ወሐር ሌጠ፣ ሐድ 10 ቢልዮን ዶላር ለዐውለ ሰዳየት ዐስከርየት አስክ ዩክሬን ለነድአት ብሪጣንያ፣ ለሰዳየት እግል ተአተላሌ ክምሰልቱ ተሐብር። እሊ ክእነ ዲብ እንቱ፣ እግል ዩክሬን ዝያድ 100 ቢልዮን ዶላር ሰዳየት ዐስከርየት ዋድየት ለህሌት አምሪከ፣ 250 ሚልዮን ዶላር ለዐውሉ ወሱክ ሰዳየት ክምሰል ነድእ ሕብርት ህሌት። ለደውለት መሳፈት ረያም እግል ልትፌተት ለቀድር ሚሳይል አስክ ዩክሬን እግል ትንደእ ስተት ክምሰል ባመ ልትሀደግ ሀላ። ለበርናምጅ ዲብ ፍዕል ወዐለ ምን ገብእ፣ ሩስያ ዲብ መተፍዖት ጽዋር ነወውየት ለጸንሐ እግላ ቃኑን እግል ትቀይሩ ክምሰል ቀድር ዲብ ተሐዝር ጸንሐት ተ። እምበል እሊ፣ ጀርመንመ ዲብ መደት ቅሩብ ስላሕ እብ ተውሳክ አስክ ዩክሬን እግል ትንደእ ክምሰልቱ ሕብርት ህሌት። ጃፓን ወግብለት ኮርያ። ጃፓን ወግብለት ኮርያ ናይ ዐስከርያይ ወአምን ዕላቀተን እግል ለአተርዳ ለለቀድር እትፋቅያት ፈረመያ። ርኢስ ውዘራእ ጃፓን ፋሚዮ ኪሺዳ ወርኢስ ግብለት ኮርያ ዩን ሱክ ዌል እት ዮም 6 ሴፕተምበር ዲብ መዲነት ሶል እት ለወደው ህድግ ቱ ለእትፋቃት ለትበጸሐ። እብ አሳሰ ለእትፋቅያት፣ ክልኢተን ለደውለት ለወድየሁ ተድሪባት ሕበር ወጎማት ክምሰል ለአተርዳሁ ውድሐት ህለየ። እምበል እሊ፣ ድወል አምን ናይ አቅሊም ዲብ አድመኖት ክምሰል ልትሳደያመ ክልኢቶም ሜርሓት ሻርሐም ህለው። ጃፓን ወግብለት ኮርያ ናይ እቅትሳድ ወትጃረት ዕላቀተን እግል ለአተርዳ ክምሰል ሸቅያመ ሕቡራት ህለየ። ሓይሳም ሙተቅብለትና ለእግል ዮም ዱሉይ ለዐለ አክባር ቀደም ተምም፣ አዜመ አርእስ አክባር እብ ድግማን። ርኢስ ኢሳያስ አፈወርቂ ምስል መስኡል ምጅልስ ስያደት ሱዳን እንደ ትራከበ ህድገ። ልኡክ ኤረትርያ ዲብ ዐስራይ ፍንቱይ እጅትማዕ ውዘራእ ድዋር ድወል አፍሪቅያ ሻረከ። ዲብ ኤረትርያ መትመዳድ ሰኒ ለዐለት እግለ ዝላም ክምሰል ዘልመት ተሐበረ። ምን አክባር ካርጅ ህዬ፣ ርኢስ ውዘራእ ሃንጋሪ ዲብ እትሓድ አውሮጳ ሊከ ቀደመ። ቻይና ዲብ ክርዓት መትሐምረግ ሓለት ጀው ምስል አምሪከ እግል ትክደም ትዳሌ ህሌት። ወዲብ አክር ጃፓን ወግብለት ኮርያ ዕላቀተን እግል ለአተርዳ ለለቀድረን እትፋቅያት ፈርመያ። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያም ለዐለ አክባር ዲብለ ታም ሀላ ወደሐን መዮ።